ܦܪܝܫܬܐ ܝܠܗ. ܐܝܡܢ ܐܢܬ ܝܘܬ ܒܒܐ ܕܠܘܟ ܒܢܘܢ̈ܐ، ܒܥܝܬ ܠܐ ܒܥܝܬ ܓܪܓ إدارة ܥܒܕܬ ܩܐ ܒܢܘܢܘܟ. ܐܝܡܢ ܐܢܬ ܐܝܬܠܘܟ ܬܠܬܐ ܟܘܟܒ̈ܐ، ܐܪܒܥܐ ܟܘܟܒ̈ܐ ܓܘ ܥܣܟܪ ܝܘܬ، ܒܥܝܬ ܠܐ ܒܥܝܬ ܓܪܓ ܥܒܕܬ إدارة ܩܐ ܕܐܢܝ ܕܝܢܐ ܐܠܬܚ ܡܢܘܟ. ܐܝܡܢ ܕܐܢܬ ܝܘܬ ܡܕܒܪܢܐ ܓܘ ܚܕ ܚܘܟܡܐ ܝܢ ܝܘܬ وزير، ܒܥܝܬ ܠܐ ܒܥܝܬ ܓܪܓ ܥܒܕܬ ܡܕܒܪܢܘܬܐ ܩܐ ܕܐܢܝ ܕܝܢܐ ܐܠܬܚ ܡܢܘܟ. ܩܐ ܒܘܬ ܕܐܗܐ ܒܬ ܚܙܝܬ ܒܬ ܗܘܝ clashes، ܒܬ ܗܘܝ احتكاكات. ܩܡܘܕܝ؟ ܣܒܒ ܗܝܓܗ ܐܢܬ ܡܢ ܚܕ position ܗܡܙܘܡܐ ܝܘܬ ܡܕܒܪܢܘܬܐ. ܩܡܘܕܝ ܒܚܫܒܐ ܝܬܘܢ ܡܫܝܚܐ ܣܢܝ ܗܘܐ ܠܗ ܣܦܪ̈ܐ ܘܦܪ̈ܝܫܐ؟ ܩܡܘ؟ ܩܡܘ 30 ܫܢ̈ܐ ܙܘܕܐ ܗܘܐ ܠܗܘܢ ܕܪܩܘܒܠܗ، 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 ܕܪܩܘܒܠܗ؟ ܣܒܒ عدالة ܗܡܙܘܡܐ ܝܗܘܐ. ܣܒܒ ܕܘܙܘܬܐ ܗܡܙܘܡܐ ܝܗܘܐ. ܠܐ ܡܚܒܢ ܐܡܪܢ ܠܗ ܐܗܐ ܡܢܕܝ، ܐܝܢܐ ܡܝܬܢ ܠܗ علي بن أبي طالب ܕܐܡܝܪܗ: أيها الحق، لم تترك لي صاحبا. ܩܐ ܒܘܬ ܕܐܗܐ ܪܒܐ ܒܣܝܡܬܐ ܝܠܗ ܐܝܡܢ ܕܕܘܝܕ ܡܠܟܐ ܐܡܝܪܗ: ܡܐ ܛܒ ܘܡܐ ܫܦܝܪ ܠܐܚܘܢܐ ܕܥܡܪܝܢ ܐܚܕܐ. ܪܒܐ ܒܣܝܡܬܐ ܝܠܗ ܕܟܠܢ ܚܝܚ ܒܚܘܒܐ، ܒܒܣܝܡܘܬܐ. ܪܒܐ ܓܘܪܐ ܡܢ ܒܟܬܐ، ܡܢ ܒܢܘܢ̈ܐ، ܡܢ ܒܢܬ̈ܐ، ܒܢܬ̈ܐ، ܒܢܘܢ̈ܐ ܡܢ ܐܒܗ̈ܐ. ܠܝܬ ܡܢܕܝ ܒܘܫ ܒܣܝܡܐ ܐܝܡܢ ܒܢܘܢ̈ܐ ܡܝܩܪܝ ܩܐ ܐܒܗ̈ܐ، ܘܐܒܗ̈ܐ ܙܐ ܗܕܟ ܗܝ عناية ܗܘܝܐ ܨܦܝܝ ܩܐ ܒܢܘܢ̈ܐ. ܩܡܘܕܝ ܐܢܬ ܒܥܝܬ ܒܪܘܢܘܟ ܘܒܪܬܘܟ ܡܨܝܬܝ ܐܠܘܟ، ܐܝܢܐ ܐܢܬ ܕܗܘ ܕܝܠܗ ܒܘܫ ܓܘܪܐ ܡܢܘܟ ܠܝܬ ܡܨܝܘܬܐ؟ ܩܐ ܒܘܬ ܕܐܗܐ ܒܐܡܪܐ ܝܘܢ، ܡܪܝܐ ܡܢܝܚ ܠܗܘܢ ܐܕܝܘܡ ܓܫܩܝܬܘܢ، ܐܢܐ ܩܐ ܓܢܝ ܕܝܘܢ ܥܒܕܐ ܪܙܐ. ܢܚܐ ܕܓܓܝ ܚܙܢ ܗܘܐ ܠܗ ܗܡܫܐ ܝܬܝܒܐ ܐܠܬܚ. ܩܡ ܚܕܟܡܐ ܥܕܢܬ̈ܐ ܢܚܐ ܕܥܡܝ ܚܙܢ ܗܘܐ ܠܗ ܝܬܝܒܐ ܐܠܬܚ. ܩܡ ܚܕܟܡܐ ܥܕܢܬ̈ܐ ܢܚܐ ܕܙܝܐ. ܒܚܙܝܐ ܝܬܘܢ ܕܐܟܝ ܒܪܢܫܐ ܦܪܫܐ ܝܠܗ ܚܫܐ. ܐܙܠ ܓܘ ܚܕ ܕܘܟܐ ܕܝܠܗ مجهول. ܐܝܢܐ ܗܝܟ ܥܕܢܐ ܓܝܘܪܓܝܣ ܠܐ ܕܥܪ، ܘܠܐ ܙܝܐ ܒܬ ܕܥܪ، ܘܠܐ ܥܡܢܘܐܝܠ ܒܬ ܕܥܪ. ܐܚܢܢ ܒܬ ܐܙܠܚ ܠܐܘܪܚܐ ܕܐܢܝ ܚܫ ܠܗܘܢ. ܐܝܢܐ ܐܢܝ ܗܝܟ ܥܕܢܐ ܠܕܐܗܐ ܐܘܪܚܐ ܕܝܢ ܠܐ ܕܥܪܝ ܐܚܪܢܐ. ܘܒܬ ܗܡܙܡܚ ܒܘܬ ܢܚܐ ܕܓܝܘܪܓܝܣ ܗܡܫܐ ܓܘ past. ܝܗܘܐ ܚܕ ܐܢܫܐ ܨܦܝܝ، ܝܗܘܐ ܚܕ ܐܢܫܐ ܐܬܝܢܐ ܕܥܘܡܪܐ، ܝܗܘܐ ܗܡܫܐ ܓܘ ماضي. ܐܝܢܐ ܐܝܡܢ ܕܗܡܙܡܬ ܒܣ ܕܡܫܝܚܐ، ܫܘܒܚܐ ܠܫܡܗ، ܗܝܟ ܥܕܢܐ ܠܐ ܡܨܬ ܗܡܙܡܬ ܒܣ ܕماضي. ܝܗܘܐ ܘܝܠܗ ܘܝܠܗ ܗܠ ܐܒܕ ܐܒܕܝܢ. ܡܫܝܚܐ ܕܐܕܝܘܡ ܘܬܡܠ ܘܠܐܒܕ ܐܒܕܝܢ ܗܘ ܝܠܗ، ܚܩܪܐ ܠܫܡܗ، ܐܚܟܝ ܗܘ ܒܬ ܦܐܫ. ܘܐܚܢܢ ܟܠܢ ܕܗܘ ܒܣܦܪܐ ܝܘܚ. ܐܚܟܝ ܩܐ ܫܡܫܐ ܒܬ ܐܡܪܢ، ܐܢ ܗܡܙܡܚ ܒܣ ܕܡܪܚܡܢܘܬܐ، ܐܢ ܗܡܙܡܚ ܒܣ ܕܦܚܠܬܐ، ܘܐܢ ܗܡܙܡܚ ܒܣ ܕܛܒܬܐ، ܘܐܢ ܗܡܙܡܚ ܒܣ ܕܡܪܝܟܬܐ ܕܒܝܢܐ، ܟܠ ܐܢܝ ܒܬ ܐܬܝ ܐܢ ܚܕ ܡܢܕܝ ܐܚܟܝ، ܐܢܐ ܗܘ ܩܕܡܝܐ ܚܪܬܐ ܐܚܬܘܢ ܬܚܡܢܚ ܒܝܗ. ܕܐܡܪܝܬܘܢ ܩܐ ܓܢܘܟܘܢ، ܟܐ ܝܠܗ ܓܝܘܪܓܝܣ، ܐܘܦ ܐܢܐ ܒܬ ܐܙܠܢ ܒܝܗ. ܟܠ ܚܕ ܡܢܢ ܡܬܒ ܠܗ ܚܕ ܡܢܕܝ ܩܡ ܥܝܢܗ. ܐܢܐ، I will depart this world. ܒܬ ܐܙܠܢ ܡܢ ܕܐܗܐ ܕܘܢܝܐ، ܒܬ ܡܝܬܢ. ܘܐܢ ܐܕܝܘܡ ܒܩܪܚ ܩܐ ܓܝܘܪܓܝܣ، ܡܪܝܐ ܡܢܝܚ ܠܗ. ܓܝܘܪܓܝܣ، ܡܘ ܠܘܒܠ ܠܘܟ ܡܢܘܟ؟ ܡܘ ܠܘܒܠ ܠܘܟ ܡܢܘܟ؟ ܐܢ ܗܘܝ ܗܘܐ ܠܫܢܐ ܒܬ ܐܡܪ ܗܝܟ ܡܢܕܝ ܠܐ ܠܒܠܢ ܡܢܝ. ܚܕ ܡܢܕܝ ܒܬ ܠܒܠܢ ܡܢܝ. ܕܦܘܠܘܣ ܫܠܝܚܐ ܐܡܝܪܗ، ܗܘ ܡܢܕܝ ܕܙܪܥ ܠܗ ܒܪܢܫܐ ܗܘ ܒܬ ܚܨܕ ܠܗ. ܡܘܕܝ ܙܪܥܐ ܐܢܬ ܓܘ ܕܐܗܐ ܥܠܡܐ، ܟܪܣܛܝܢܘܬܐ ܟܠܗ ܓܘ ܕܐܗܐ ܝܠܗ. ܬܟܪܬ ܐܢܬ ܡܝܘܬܐ ܝܘܬ، ܒܬ ܡܝܬܬ، ܒܬ ܡܝܬܬ. ܟܠܢ ܒܬ ܐܙܠܚ. So ܒܬ ܠܒܠܚ ܚܕ ܡܢܕܝ ܡܢܢ ܐܚܟܝ. ܡܘܕܝ ܝܘܚ ܙܪܝܥܐ ܓܘ ܕܐܗܐ ܕܘܢܝܐ. ܘܝܫܘܥ ܒܪ ܣܝܪܐ ܓܘ ܟܬܒܐ ܩܕܝܫܐ ܐܡܝܪܗ ܢܘܪܐ ܘܡܝܐ ܡܘܬܒ ܠܝ ܩܡ ܕܝܘܟ. ܡܘܬܒ ܠܝ ܩܡ ܕܝܘܟ ܢܘܪܐ ܘܡܝܐ. ܓܒܝ ܐܢܬ ܓܘ ܕܡܢܝ ܐܝܕܘܟ ܒܥܝܬ ܦܫܛܬ ܠܗ. So ܟܡܐ ܕܝܘܚ ܚܝܐ ܐܝܬܢ ܬܪܝ ܡܢܕܝܢ̈ܐ ܐܚܢܢ ܓܪܓ ܐܙܠܚ ܒܝܗ. ܝܢ ܐܘܪܚܐ ܕܡܪܢ ܘܝܠܗ ܥܝܩܬܐ ܘܒܬ ܠܒܠܐ eternal life ܡܢܢ ܡܢ ܕܡܫܝܚܐ، ܝܢ ܗܝ ܐܘܪܚܐ ܐܚܪܬܐ، ܕܝܣܟܘ̈ܬܐ ܝܢܐ، ܘܩܘܡܪ ܝܠܗ، ܘܫܬܝܬܐ ܝܠܗ، ܘܒܣܪܐ ܝܠܗ، ܨܘܡܐ ܠܝܬܢ، ܥܘܡܪܐ ܠܝܬܢ، ܚܫܬܐ ܕܐܢ ܟܠܗ ܒܘܣܡܐ ܝܠܗ، ܗܡ ܝܠܗ ܚܕ ܐܘܪܚܐ ܗܕܟ ܒܣܡܬܐ، ܣܛܢܐ ܙܐ ܗܕܟ ܡܦܬܝ ܠܗ، ܒmusic ܝܠܗ ܘܒܚܙܝܐ ܝܬܘܢ ܐܚܪܢܐ ܐܕܝܘܡ ܡܘܕܝ ܝܠܗ ܒܪܝܐ، ܐܝܢܐ ܦܪܩܬܐ ܕܝܗ ܐܝܟܐ ܝܠܗ؟ ܢܘܪܐ ܐܒܕܝܢܝܐ، ܢܘܪܐ ܐܒܕܝܢܝܐ. ܐܕܝܘܡ ܩܕ ܚܬܡܢ، ܐܢܐ ܪܒܐ ܟܐ ܦܪܓܢ ܚܒܪ̈ܐ. ܣܒܒ ܚܕ ܐܢܫܐ ܓܪܓ ܗܘܐ ܚܕܟܡܐ اطلاع ܡܘܕܝ ܝܠܗ ܒܪܝܐ ܓܘ ܕܘܢܝܐ. ܐܝܢܐ ܥܓܘܒܐ ܝܘܢ ܓܘ ܕܐܗܐ ܕܘܢܝܐ ܩܕ ܐܡܪܐ ܝܘܢ ܡܓܕ، ܐܢ ܐܕܝܘܡ ܐܗܐ ܕܪܐ ܕ21، ܐܢ ܥܒܕܚ ܠܗ compare، ܦܘܚܡܐ ܥܒܕܚ ܠܗ، مقارنة ܥܒܕܚ ܠܗ ܡܢ ܣܕܘܡ ܘܥܡܘܪܐ، أصلاً ܣܕܘܡ ܘܥܡܘܪܐ ܗܝܟ ܡܢܕܝ ܝܠܗ ܩܡ ܕܐܗܐ ܕܪܐ ܕܐܕܝܘܡ. ܗܝܟ ܡܢܕܝ ܝܠܗ، ܡܣܟܢ̈ܐ ܡܘ ܝܢܐ ܥܒܝܕܐ ܐܢܝ؟ ܚܕ ܡܢܕܝ ܪܒܐ ܙܥܘܪܐ ܥܒܝܕܐ ܝܗܘܐ. ܐܕܝܘܡ ܚܙܝܡܘܢ ܒܪܢܫܐ ܕܘܙܘܬܐ ܚܕܟܡܐ ܡܢܝܗܝ ܕܐܟܝ ܝܢܐ ܒܚܕܪܐ، ܠܝܬܢ ܪܘܚܐ ܕܐܠܗܐ ܓܘܝܗܝ ܐܚܪܢܐ. ܓܫܩܘܢ ܐܕܝܘܡ ܡܦܫܡܢܬܐ ܝܠܗ ܐܘܦ ܓܘ ܓܘܢܩ̈ܐ ܘܚܡ̈ܬܐ ܕܝܢ. ܚܙܝܡܘܢ ܦܓܪ̈ܐ، ܡܢ ܠܐܟܐ ܘܩܕܠܝܗܝ ܘܚܨܝܗܝ، ܟܠܗ ܝܠܗ tattoo، ܟܠܗ. ܐܝܕܬ̈ܐ ܘܐܩܠ̈ܐ، ܡܘܕܝ ܝܠܗ ܐܗܐ ܡܢܕܝ؟ ܩܡܘܕܝ ܒܪܢܫܐ ܡܛܝܐ ܝܠܗ ܠܕܐܗܐ؟ ܐܢܝ ܠܐ ܝܢܐ ܦܘܠܚܢܐ ܕܟܪ̈ܣܛܝܢܐ. ܦܓܪܘܟܘܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ. ܚܙܝܡܘܢ ܒܪܢܫܐ ܡܘ ܝܠܗ ܥܒܕܐ ܒܓܢܗ ܐܕܝܘܡ. ܠܝܬܢ ܐܚܪܢܐ ܒܪܢܫܐ ܚܕ ܡܢܕܝ ܓܘ ܐܝܕܗ، ܟܠ ܡܢܕܝ ܡܛܝܐ ܝܠܗ ܒܥܒܕܐ ܝܠܗ. ܘܪܩܕܐ ܘܙܡܪܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܟܠܗ ܐܝܢܐ ܚܕ ترنيمة، ܚܕ hymn، ܠܐ ܝܠܗ ܡܟܟܘܚܐ ܒܓܢܗ ܕܡܣܩ ܠܗ ܩܐ ܚܩܪܐ ܕܡܪܝܐ ܗܝܟ ܥܕܢܐ. ܘܐܕܝܘܡ ܒܕܘܙܘܬܐ، ܐܝܟ ܕܐܡܝܪܗ ܒܒܐ ܩܐ ܕܝܘܟܘܢ، ܐܢܐ ܘܐܚܬܘܢ ܒܚܝܐ ܝܘܚ ܓܘ end of the world. Probably ܝܠܗ ܐܕܝܘܡ، ܝܢ ܩܘܕܡܐ، ܝܢ ܒܚܕܐ ܫܢܬܐ. ܐܝܢܐ ܒܚܝܐ ܝܘܚ ܓܘ ܕܗܘ ܙܒܢܐ، ܓܘ ܕܐܢܝ ܕܪ̈ܐ ܐܚܪ̈ܝܐ. ܣܒܒ ܠܝܬܢ ܦܝܫܐ ܗܝܡܢܘܬܐ، ܒܪܢܫܐ ܪܚܩ ܠܗ ܡܢ ܐܠܗܐ، ܡܢ ܨܘܡܐ، ܡܢ ܨܠܘܬܐ. ܒܘܣܡܐ ܕܒܪܢܫܐ ܐܕܝܘܡ ܟܠܗ ܝܠܗ، ܐܝܟ ܕܐܡܝܪܗ ܫܡܫܐ، ܓܘ TV ܝܠܗ، ܓܘ internet ܝܠܗ، ܓܘ mobiles ܝܠܗ، ܓܘ iPads ܝܠܗ. ܐܝܟ ܕܐܡܝܪܝ ܩܐ ܕܝܘܟܘܢ ܗܝܓܗ ܐܚܪܬܐ، ܡܫܟܚ ܠܝ ܚܕ ܒܪܢܫܐ ܓܘ ܓܕܐ ܒܓܘܓܐ ܝܠܗ ܕܘܙ. ܠܝܬܢ. ܚܙܝ ܠܗ ܪܫܗ ܗܕܟܐ ܝܠܗ، ܝܢ ܥܝܢܗ ܟܟ ܟܟ ܝܠܗ ܓܘ ܬܠܝܦܘܢܐ، ܝܬܝܒܐ ܝܠܗ ܓܘ ܒܬܐ، ܝܬܝܒܐ ܝܠܗ ܓܘ ܡܫܝܢܐ ܗܕܟ، ܓܘ ܐܬܘܡܒܝܠ، messages، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܕܝܘܡ ܚܘܒܐ ܕܐܒܗ̈ܐ ܡܢ ܒܢܘܢ̈ܐ ܠܝܬܢ. ܣܒܒ ܒܢܘܢ̈ܐ ܒܢܬ̈ܐ ܒܘܫ ܙܘܕܐ ܒܠܝܓܐ ܝܢܐ ܒܡܘܕܝ؟ ܒܕܐܢܝ ܡܢܕܝܢ̈ܐ. ܒܛܠܐ ܗܝܡܢܘܬܐ ܡܢ ܐܪܥܐ. ܐܠܗܐ ܗܝܪܢ ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ، ܐܚܟܝ ܒܬ ܐܡܪܢ، ܡܢܝ ܕܣܦܪ ܗܠ ܚܪܬܐ، ܡܫܝܚܐ ܐܡܝܪܗ، ܗܘ ܒܬ ܚܝܐ. ܣܦܘܪܘܢ، ܚܡܘܠܘܢ، ܗܝܟ ܥܕܢܐ ܠܐ ܣܩܕܝܬܘܢ، ܠܐ ܥܒܪܝܬܘܢ ܓܘ ܓܘܪܒܐ ܡܘܚܒ̈ܝ. ܡܫܝܚܐ ܝܠܗ ܡܢܢ، ܡܫܝܚܐ ܠܐ ܫܒܩ ܠܢ. ܗܐ ܐܢܐ ܥܡܘܟܘܢ ܝܘܢ ܗܠ ܫܘܠܡܐ ܕܥܠܡܐ. ܒܬ ܚܡܝ ܠܢ ܡܫܝܚܐ ܒܛܝܒܘܬܗ، ܒܬ ܢܛܪ ܠܢ، ܝܕܥ ܠܢ ܣܒܒ ܥܪ̈ܒܐ ܕܝܘܚ. ܚܬܝܡܢ ܝܠܗ ܒܡܘܗܪ ܕܪܘܚܐ ܕܩܘܕܫܐ. ܐܢ ܚܕܪܚ ܐܝܟܐ ܕܐܙܠܚ ܘܐܬܚ، ܐܝܢܐ ܥܝܢܗ ܥܠܢ ܝܠܗ ܒܢܛܪܢ ܝܠܗ. ܡܪܝܐ ܡܢܝܚ ܠܗ، ܡܪܝܐ ܡܢܝܚ ܠܗ ܙܐ ܕܝܢ ܩܫܐ ܬܘܢܝ. ܗܠܒܬ ܒܦܣܣܐ ܡܢ ܒܝܬܘܬܗ، ܬܪܝ ܚܒܪ̈ܐ ܒܬ ܐܡܪܢ ܩܕ ܐܙܠܚ ܠܒܝܬܐ. ܐܢܐ ܦܪܨܘܦܐܝܬ ܩܘܕܡܐ ܕܝܪܢܐ ܝܘܢ، ܐܝܢܐ ܩܘܕܡܐ ܡܢ ܐܝܬܠܝ ܪܙܐ، ܐܝܟ ܕܐܡܝܪܝ ܥܐܕܐ ܕܒܕܢܚܐ ܝܠܗ، ܘܒܪܡܫܐ ܒܚܝܠܐ ܕܐܠܗܐ ܒܬ ܕܥܪܢ ܩܐ ܣܘܝܕܢ، ܐܝܬܠܝ ܚܕܟܡܐ ܗܕܪ̈ܝܬܐ ܩܐ ܫܒܘܥܐ ܕܒܐܬܝܐ ܝܢܐ. ܩܫܐ ܫܡܘܥܝܠ ܒܥܝܢ ܗܘܐ ܦܘܢ ܗܘܐ ܠܐܟܐ، ܐܝܢܐ ܦܪܡܝ ܠܝ ܬܘܠ ܡܕܐ ܕܐܣܩ ܗܘܐ ܛܥܢܬܐ ܡܢ ܕܐܢܝ ܐܢܫ̈ܐ. ܐܝܢܐ ܣܒܒ ܒܥܝܢ ܗܘܐ ܡܩܪܒܢ ܗܘܐ ܩܐ ܕܝܗ ܚܕ ܕܫܢܐ، ܡܘܩܪܒܐ ܠܝ ܩܐ ܕܝܗ ܗܪ ܓܘ ܥܘܡܪܐ، ܣܒܒ ܗܘ ܐܝܟ ܕܒܝܕܥܝܐ ܝܬܘܢ ܩܐ ܕܝܗ ܝܗܒܠ ܠܗ ܡܫܬܐܠܢܘܬܐ ܝܢ resignation ܕܝܗ، ܘܐܢܐ ܩܒܝܠܐ ܠܝ، ܘܟܬܒܐ ܩܫܐ ܬܘܢܝ ܩܪܝܐ ܗܘܐ ܩܐ ܕܝܘܟܘܢ، ܣܒܒ ܡܘܕܥ ܠܗ ܩܕ ܠܐ ܒܥܐ ܗܘܐ ܪܚܩܐ ܘܒܥܐ ܗܘܐ ܡܢܗ ܡܢ ܕܟܠܦܬܗ، ܐܝܬ ܠܗ ܟܠ ܗܩܘܬܐ. ܗܘ 65 ܫܢ̈ܐ ܘܠܥܠ ܝܠܗ. ܩܐ ܒܘܬ ܕܐܗܐ ܒܥܝܢ ܗܘܐ ܠܐܟܐ ܩܕ ܡܩܪܒܢ ܗܘܐ ܠܗ ܗܝ ܕܫܢܐ ܩܐ ܕܝܗ، ܐܝܢܐ ܗܘ ܡܢܕܝ ܕܡܨܝ ܠܝ ܝܗܒ ܠܝ ܩܐ ܕܝܗ ܓܘ ܥܘܡܪܐ. ܐܘܦܢ ܠܐ ܝܠܗ ܠܐܟܐ، ܒܛܥܢܢ ܡܢܬܐ ܡܢܗ ܩܐ ܚܠܡܬܗ ܕܝܠܗ ܥܒܝܕܗ ܐܢܝ ܟܡܐ ܫܢ̈ܐ. ܗܘܐ ܒܣܝܡܐ، ܗܝܟ ܥܕܢܐ ܠܐ ܝܠܗ ܡܘܚܦܠܐ. ܚܠܡܬܗ ܥܒܝܕܗ ܝܠܗ ܓܘ ܦܪܢܣܐ، ܓܘ Belgium، ܓܘ ܝܘܢܢ، ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܕܡܓܕ ܐܝܬ ܠܝ ܩܘܒܠܛܝܒܘܬܐ ܡܢܗ ܩܐ ܚܠܡܬ ܕܝܠܗ ܥܒܝܕܗ ܩܐ ܡܪܝܐ. ܐܝܢܐ ܐܚܪܢܐ ܗܕܝܐ، ܗܘ ܝܠܗ ܩܫܐ ܓܘ ܕܐܗܐ ܐܦܪܟܝܐ، ܐܝܢܐ ܚܕ ܩܫܐ ܕ65 ܫܢ̈ܐ ܘܠܥܠ ܝܠܗ، ܝܠܗ متقاعد ܝܠܗ. ܐܢ ܗܘܐ ܠܗ ܚܕܐ ܣܢܝܩܘܬܐ، ܐܢ ܗܘܐ ܠܗ ܚܕܐ ܣܢܝܩܘܬܐ ܩܕ ܐܢܐ ܛܠܒܢ ܡܢܗ، ܗܝ ܥܕܢܐ ܒܬ ܝܗܒܢ ܠܗ ܦܣܣܐ ܩܕ ܡܨܐ ܥܒܕ ܚܠܡܬ ܐܢ ܠܐܟܐ ܝܢ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܩܐ ܗܕܝܐ ܐܚܪܢܐ ܗܘ ܒܬ ܫܠܐ ܟܠ ܟܠܢܐܝܬ ܡܢ ܚܠܡܬ ܕܝܗ، ܘܒܐܡܪܐ ܝܘܢ ܗܘܐ ܒܣܝܡܐ ܗܘ ܩܐ ܚܘܒܗ ܘܚܬܢ ܡܝܘ ܙܐ، ܘܝܐ ܪܒܐ ܒܣܝܡܬܐ ܩܕ ܗܘܝܬܐ ܝܠܗ ܗܝܪܢܬܐ ܩܐ ܕܝܗ ܒܟܠܗ ܐܘܪ̈ܚܬܐ ܕܥܒܝܕܐ ܝܠܗ ܩܫܐ ܚܝܫܐ ܒܕܘܟܢ̈ܐ ܦܪ̈ܝܫܐ ܕܝܠܗ ܡܘܟܡܠܗ ܚܠܡܬ ܕܝܗ. ܐܝܢܐ ܠܢܕܢ، ܣܒܒ ܡܪܥܝܬܐ ܓܘܪܬܐ ܝܠܗ، ܩܐ ܕܥܬܝܕ، ممكن ܩܘܪܒܐ ܓܘ ܕܐܗܐ ܫܢܬܐ، ܒܬ ܡܬܚ ܚܕ ܩܫܐ ܐܚܪܢܐ، ܩܕ ܬܪܘܝ ܒܬ ܦܠܚܝ ܡܘܕܠܐ، ممكن ܩܫܐ ܛܥܘܢܐ ܚܕ ܡܥܕܪܢܐ، ܝܢ vice versa، ܩܕ ܐܗܐ ܡܪܥܝܬܐ ܐܝܡܢ ܚܕ ܩܫܐ ܒܚܫܐ ܝܠܗ ܡܢ ܓܘܗ، ܩܕ ܩܫܐ ܐܚܪܢܐ ܫܩܠ ܚܠܡܬ، ܣܒܒ ܠܐܟܐ ܐܝܬܠܢ ܩܘܪܒܐ ܙܘܕܐ ܡܢ 3000 ܓܢܬ̈ܐ ܒܚܝܐ ܝܢܐ، ܣܢܝܩܬܐ ܝܠܗ ܩܕ ܗܘܝ ܠܗܘܢ ܚܠܡܬ̈ܐ ܩܕ ܦܝܫܝ ܡܬܘܡܡܐ ܩܐ ܕܝܗܝ. ܠܐ ܐܚܟܝ ܓܘ ܠܢܕܢ، ܐܠܐ ܐܘܦ ܓܘ ܣܬܘܟܗܘܠܡ، ܐܚܢܢ ܐܝܬܠܢ ܩܫܐ، ܐܝܢܐ ܗܕܝܐ ممكن ܚܕ ܩܫܐ ܐܚܪܢܐ ܒܬ ܡܬܚ ܬܡܐ، ܩܕ ܗܘܝ ܬܪܝ ܩܫ̈ܐ ܓܘ ܚܕܐ ܡܪܥܝܬܐ، ܩܕ ܥܒܕܝ ܚܠܡܬ، ܣܒܒ ܐܚܢܢ ܬܚܡܢܬܢ ܝܠܗ ܓܪܘܣܬܐ ܕܡܪܥܝܬܐ، ܓܪܘܣܬܐ ܕܒܢܘܢ̈ܐ ܘܒܢܬ̈ܐ ܒܗܝܡܢܘܬܐ، ܠܥܠ ܡܢ ܟܠ ܡܢܕܝ ܐܚܪܢܐ. ܐܝܢܐ ܠܐܟܐ ܣܒܒ ܩܫܐ ܝܐܙܠ ܦܪܢܣܐ ܙܐ ܝܗܒܠ ܚܠܡܬ ܩܫܐ ܬܘܢܝ، ܩܐ ܒܘܬ ܕܐܗܐ ܗܝ ܥܕܢܐ ܗܘ ܩܫܐ ܐܚܪܢܐ ܐܝܡܢ ܕܡܬܚ ܠܗ ܒܚܝܠܐ ܕܐܠܗܐ ܒܬ ܫܩܠ ܡܫܬܐܠܢܘܬܐ، ܒܬ ܥܒܕ ܚܠܡܬ، ممكن ܗܘܐ ܚܕ ܐܣܟܘܠܝܐ ܙܐ، ܒܬ ܗܘܐ ܒܩܪܝܐ، ܐܝܢܐ ܗܪ ܕܗܝ ܥܕܢܐ ܙܐ ܚܠܡܬ ܒܬ ܥܒܕ ܠܗ ܩܐ ܡܪܥܝܬܐ ܠܐܟܐ ܩܐ ܣܢܝܩܘܝܬ̈ܐ ܕܦܝܫܝ ܬܘܡܡܐ ܩܐ ܕܝܗ ܒܕܥܬܝܕ. ܡܡܛܘܝܐ ܩܐ ܕܝܘܟܘܢ ܫܠܡܐ ܕܩܕܝܫܘܬ ܦܛܪܝܪܟܐ، ܗܡܙܡ ܗܘܐ ܠܝ ܡܢܗ ܩܐ ܥܐܕܐ، ܒܘܪܟ ܗܘܐ ܠܝ ܥܐܕܐ ܕܝܗ، ܗܡܙܡ ܗܘܐ ܠܢ ܚܕܕܐ ܒܘܬ ܚܕܟܡܐ ܣܦܪ̈ܐ ܒܬ ܗܘܝ ܠܢ ܓܘ ܪܘܣܝܐ، ܦܪܝܫܐܝܬ ܩܕ ܩܕܝܫܘܬܗ ܩܪܩܘܙܐ ܝܗܘܐ ܩܕ ܐܙܠ ܗܘܐ ܩܐ ܪܘܣܝܐ، ܐܝܢܐ ܐܝܟ ܕܦܘܪܡܝ ܠܝ ܗܕܝܐ ܡܢ ܥܝܪܩ، ܛܘܦܢܘܬܐ ܕܡܪܝ ܓܝܘܪܓܝܣ ܩܕܡܝܬܐ ܒܬ ܐܙܠ، ܒܬ ܬܦܩ ܬܡܐ ܩܐ ܗܕܪܬܐ ܘܡܪܝܙܬܐ ܕܚܕܟܡܐ ܣܢܝܩܘܝܬ̈ܐ ܕܐܝܬܠܢ ܩܐ ܒܢܘܢ̈ܢ ܒܢܬܢ ܕܝܢܐ ܒܚܝܐ ܓܘ ܪܘܣܝܐ. ܣܒܒ ܐܢܝ ܡܢ ܓܠܕܐ ܛܘܦܢܘܬܐ ܕܡܪܝ ܓܝܘܪܓܝܣ ܘܚܣܝܘܬܐ ܕܡܪܝ ܐܝܣܚܩ ܠܐ ܝܢܐ ܡܨܝܐ ܩܕ ܬܦܩܝ ܒܝܗ، ܐܝܢܐ ܐܝܟ ܕܦܘܪܡܝ ܠܝ ܡܢ ܩܕܝܫܘܬ ܦܛܪܝܪܟܐ ܩܕ ܡܪܝ ܓܝܘܪܓܝܣ ܗܕܝܐ ܓܘ ܕܐܢܝ ܥܕܢܬ̈ܐ ܩܘܪܒܐ، ܒܚܝܠܐ ܕܐܠܗܐ ܒܬ ܐܙܠ ܒܬ ܥܒܕ ܬܦܩܬܐ ܒܐܢܫ̈ܢ ܕܝܢܐ ܒܚܝܐ ܓܘ ܪܘܣܝܐ. ܡܡܛܘܝܐ ܩܐ ܕܝܘܟܘܢ ܫܠܡܐ ܕܚܣܝܘܬܐ ܕܡܪܝ ܐܦܪܝܡ ܡܢ ܣܘܪܝܐ، ܡܨܝ ܗܘܐ ܠܝ ܕܗܡܙܡܢ ܗܘܐ ܡܢܗ، ܣܒܒ ܐܢܝ ܥܕܢܬ̈ܐ ܬܠܝܦܘܢܐ ܩܛܝܥܐ ܝܗܘܐ، ܠܐ ܝܘܚ ܡܨܝܐ ܕܗܡܙܡܚ ܗܘܐ ܡܢ ܚܕܕܐ. ܐܝܢܐ ܟܠܘܟܘܢ ܒܝܕܥܝܐ ܝܬܘܢ ܩܕ ܐܗܘܠ ܓܘ ܣܘܪܝܐ ܠܐ ܝܠܗ ܒܣܝܡܬܐ. ܐܝܢܐ ܕܢܓܝ ܕܚܣܟܐ ܘܐܢܫ̈ܐ ܕܝܗ ܡܬܘܬ̈ܐ ܕܝܢܐ ܝܬܝܒܐ ܬܡܐ، ܐܝܬܢ ܚܕܟܡܐ ܩܘܪ̈ܕܝܐ ܩܕ ܐܢܝ ܝܢܐ ܗܕܝܐ ܡܕܒܘܪܐ، ܐܢܝ ܝܢܐ ܓܫܘܩܐ، ܝܥܢܝ ܐܝܬܢ ܚܕ ܫܪܗܛܘܬܐ. ܗܠ ܕܗܝ ܥܕܢܐ ܕܚܙܚ ܐܠܗܐ ܒܪ̈ܚܡܐ ܛܒ̈ܐ ܘܒܣܝܡ̈ܐ، ܡܘܕ ܐܗܘܠ ܒܬ ܗܘܐ ܫܘܚܠܦܐ ܓܘ ܣܘܪܝܐ، ܩܕ ܒܚܝܠܐ ܕܐܠܗܐ ܐܘܦ ܐܢܫ̈ܐ ܕܝܢ ܕܝܢܐ ܒܚܝܐ ܬܡܐ ܚܝܝ ܒܪܗܛܘܬܐ ܘܒܫܠܡܐ. ܨܠܘܝܐ ܝܘܚ ܒܘܬ ܡܪܝ ܦܘܠܘܣ ܘܡܪܝ ܐܒܪܗܡ، ܝܢ ܐܒܪܗܝܡ، ܩܕ ܦܝܫܐ ܝܢܐ ܕܒܝܩܐ ܓܘ ܣܘܪܝܐ، ܡܪܝܐ ܫܪܐ ܐܣܘܪܐ ܕܝܗܝ، ܚܝܝ ܒܫܠܡܐ.